ມັນໄປແຊກແຊງປະເທດອື່ນຢູ່ແລ້ວ ພວກນີ້ນະ. ມັນເປັນບາບກຳນະ ສົມຄິດ ເຫັນບໍ່ລະ? ມັນເປັນບາບກຳເດີ. ຈະໄປເບິ່ງແມ້ ດູຊິ ປະເທດອີຣານນີ້ໄປແຊກແຊງໃຄ? ແຊກແຊງປະເທດເຢເມນ, ແຊກແຊງປະເທດເລບານອນ, ແຊກແຊງຊີເຣຍ, ແຊກແຊງອີຣັກ, ແຊກແຊງຫຼາຍປະເທດໃນໂລກນີ້ ເຫັນບໍ່ລະ? ໄປທຳລາຍຄົນເດ້ ເປັນຫຼາຍປີມາແລ້ວ. ຊີເຣຍກໍໄດ້ຮັບບາບກຳໄປແລ້ວ ຊີເຣຍກໍໄດ້ ເຫັນບໍ່? ຊີເຣຍໄດ້ຮັບບາບກຳໄປແລ້ວ ວິດຜ່ານພົ້ນໄປແລ້ວ ຊີເຣຍນີ້. ບາດນີ້ມາຫຍັງ? ມັນກໍແມ່ນອີຣານນັ້ນແຫຼະ ຈະຕ້ອງຮັບກຳເອງ ເຫັນບໍ່? ຈະຕ້ອງຮັບກຳເອງ ນີ້. ດັ່ງນັ້ນໜ້າສົງສານໄໝ? ລຸງວ່າໄມ່ໜ້າສົງສານເລີຍ. ເຂົາກໍໃຫ້ໂອກາດຍຸຕິສົງຄາມຊິ ຢຸດທຳນິວເຄລຍແລ້ວກໍຢຸດ ຈົບ ມັນກໍຈົບ. ແຕ່ຈະເອົານິວເຄລຍໄປທຳໄມ? ຖາມວ່າມີສິດໄໝ? ໄມ່ມີສິດ. ຄົນທີ່ຄອບຄອງນິວເຄລຍນັ້ນ ໄມ່ໄດ້ໄປທຳລາຍຄົນອື່ນນັ້ນໄດ້ ຄືອິດສະຣາແອນເຂົາບໍ່ໄດ້ທຳລາຍຄົນອື່ນເດ້. ເຂົາມີນິວເຄລຍ ແຕ່ເຂົາບໍ່ໄດ້ໄປຖິ້ມໃສ່ຄົນອື່ນ. ຖ້າອີຣານມີ ມັນຈະໄປຖິ້ມໃສ່ເບິດ. ຜູ້ໃດມັນບໍ່ມັກ ມັນຈະຖິ້ມໃສ່ເບິດ. ນີ້ ອັນນີ້ ດັ່ງນັ້ນເລື່ອງນິວເຄລຍບໍ່ແມ່ນທຸກຄົນຈະຖືໄດ້ ເນາະ ແມ່ນໄດ໋. ເຫັນບໍ່ ບັກກິມ ມັນເອົາໄປທຳລາຍໃຜ? ມັນຂູ່ຊິທຳລາຍເກົາຫຼີໃຕ້ ອາເມລິກາຕຽມພ້ອມຮັບມືມັນ. ເຫັນບໍ່? ມັນກ້າບໍ່ລະ? ຖາມວ່າມັນກ້າບໍ່? ມັນບໍ່ກ້າ. ດັ່ງນັ້ນພີ່ນ້ອງ ຄົນອີຣານຊອກຫາເລື່ອງເອງ. ອາເມລິກາໃຫ້ເງິນຈັກເທົ່າໃດ? ໂອບາມາໃຫ້ເງິນເທົ່າໃດ? 5,000 ບິລລຽນ 5,000 ລ້ານ 5,000 ລ້ານເດ້ 5,000 ພັນລ້ານເດ້ 5 ບິລລຽນວ່າຊັ້ນໄປ. ແລ້ວເອົາໄປໃສ? ເອົາໄປເຮັດນິວເຄລຍ. ເຂົາເອົາເງິນໄປໃຫ້ຕ້ານນິວເຄລຍ ແຕ່ມັນເອົາໄປເຮັດນິວເຄລຍ ເຫັນບໍ່? ອັນນີ້ແຫຼະ ເງິນອາເມລິກາໄປເຮັດນິວເຄລຍກໍໄດ້. ຕະກີ້ເວົ້າວ່າຢາກເຮັດໄຟຟ້າແບບເພື່ອພົນລະເຮືອນ ກາຍຈາກໄຟຟ້າພົນລະເຮືອນ ກາຍເປັນເຄື່ອງໄຟຟ້ານິວເຄລຍ ເພື່ອເອົາມາເຮັດ ເອົາແຮ່ຢູເຣນຽມມາເຮັດນິວເຄລຍ. ລັດຕະນາວ່າ ເຊຕຣິສ ໜ້າສົງສານສິລຸງ ປະຊາຊົນໄມ່ຮູ້ເລື່ອງ ພວກອີຣານແຍກສ່ວນທະຫານກັບປະຊາຊົນ. ກໍອາເມລິກາເຂົາໄມ່ໄດ້ທຳລາຍປະຊາຊົນນະ ເຂົາໄມ່ໄດ້ທຳລາຍມົ້ວຊົ່ວໄປນະ ເຫັນບໍ່? ປະຊາຊົນນະ ເຂົາຊິລຸກຮືຂຶ້ນຕໍ່ຕ້ານລັດຖະບານພຸ້ນນະ ເຫັນໄໝ? ຂະໜາດອາເມລິກາໄມ່ໄດ້ໄປ ເຂົາກໍລຸກຂຶ້ນມາ ຖືກລັດຖະບານຂ້າໄປ 30,000 ແລ້ວນະ. ຄິດດູສິ ຕາຕະລາ ຄິດດູສິ ລັດຖະບານຂ້າປະຊາຊົນຕົວເອງ 30,000 ແລ້ວອາເມລິກາມາປາບລັດຖະບານຊ່ວຍປະຊາຊົນ ທັງຝ່າຍລັດຖະບານ ແລະ ປະຊາຊົນຕາຍໄປປະມານເຖິງພັນໄໝ? ສົງຄາມນີ້ນະ ທຳໃຫ້ປະຊາຊົນຕາຍໄປເຖິງພັນໄໝ? ໄມ່ ແຕ່ໄມ່ໄດ້ມີສົງຄາມ ລັດຖະບານຂ້າເອງຕາຍໄປ 30,000 ໄມ່ໜ້າສົງສານເລີຍ. ຖາມວ່າຈະສົງສານ 1,000 ຄົນ ຫຼືຈະສົງສານ 30,000 ຄົນ? ກໍຄິດດູສິ ຄິດໃຫ້ມັນໄດ້ສິຄັບ. ສົມຄິດບອກວ່າໄມ່ແນ່ ມະຫາອຳນາດ ອາເມລິກາ, ຣັດເຊຍ, ຈີນ ອາດຈະຮ່ວມກັນເຂຍ່າໂລກ ເຄື່ອນປະໂຫຍດຂອງພວກພ້ອງເຜົ່າພັນຕົນເອງ ໄມ່ໃຊ່ຄັບ. ອັນນັ້ນຄົນພູດໄປ ສົມຄິດ ຄົນພູດໄປ. ອາເມລິກາເຂົາໄປເອົາປະໂຫຍດອະໄລຈາກເຮົາ? ຖາມວ່າເຂົາມາເມືອງໄທ ເຂົາເອົາອະໄລຈາກເຮົາ ເມືອງໄທ? ເອົ້າ ຄິດແຄ່ນີ້ກໍໄດ້. ອາເມລິກາມາປະເທດໄທ ເຂົາເອົາອະໄລໄປ? ມີໄໝ? ເຂົາມາປະເທດລາວ ເຂົາເອົາອະໄລໄປຈາກປະເທດລາວ? ໄມ່ມີ. ເຂົາແຄ່ໄມ່ມີສັດຕູ ເຂົາຕ້ອງການອາເມລິກາ ແລະ ເຂົາຈະຮ່ວມຄ້າຂາຍເທົ່ານັ້ນ. ປີເຕີ ວາງ ບອກວ່າ Les Thaïlandais d'origine chinoise sont prêts à affronter l'Amérique. ເຂົາຊິເອົາປັນຍາໃດມາ affronter ຄົນຈີນທີ່ມັນຢູ່ໃນກຸງເທບຫັ້ນນະ? ຖາມວ່າພວກນີ້ນະ ມັນຊິກ້າຕາຍຫວາ? ຂະໜາດເກີດເສິກສົງຄາມຢູ່ພາກໃຕ້ ມັນໄປຕາຍຫວາ? ມັນບໍ່ໄປໃດ. ຈີນພວກນີ້ມັນມີແຕ່ປາກແຕ່ເວົ້າ ພໍໄດ້ກິນໄດ້ຢາກຂອງມັນຊື່ໆ. ຖາມວ່າມັນໄປທຳສົງຄາມໄໝ? ມັນໄປຕໍ່ສູ້ເພື່ອປົກປ້ອງປະເທດໄໝ? ໄມ່. ມັນກໍ່ເລື່ອງໃຫ້ເກີດຂຶ້ນມາເພື່ອຈະໄດ້ຂາຍອາວຸດ ມັນຈະໄດ້ຂາຍຂອງມັນເທົ່ານັ້ນແຫຼະ. ມັນປາກໃຫຍ່ຊື່ໆ ເພາະວ່າເຂົາຢູ່ໃນເມເດຍ ເຂົາຢູ່ໃນເຄື່ອງມື. ປະຊາຊົນຄົນທຳມະດານີ້ ເຂົາບໍ່ມີເຄື່ອງມືເວົ້າ. ໃຜທີ່ຈະໄປຕາຍໃນສົງຄາມຄືໃຜຄັບ? ຄືຄົນອີສານຄັບ ຄືຄົນໄທຄັບ. ຖາມວ່າຄົນຈີນມັນຈະໄປຕາຍໄໝ? ໄມ່. ມັນລູກເຈົ້າລູກນາຍ ລູກອາແປະອາເຮຍ ມັນໄມ່ໄປຕາຍດອກຄັບ. ເຊື່ອນີ້ນາ. ໄປສົງຄາມເກົາຫຼີ ໄປສົງຄາມຫວຽດນາມ ມັນກໍໄມ່ມີຄົນຈີນໄປຕາຍນະ ມີຄົນໄທນີ້ແຫຼະ. ໄປຖືກເຮັດສົງຄາມຕອນລຸງຍັງນ້ອຍນີ້ ໄປລົບຕອນນັ້ນ ຈາກທ່ານຈຳລອງ ສີເມືອງ ໄປເປັນທະຫານນະ. ລຸງກໍເປັນທະຫານນ້ອຍແລ້ວນະ ເຫັນບໍ່ລະ? ຕອນນັ້ນລຸງປະມານ 14 ມັ້ງ 15 ນີ້ແຫຼ້ວ ເປັນທະຫານແລ້ວລຸງນະ ຈັບອາວຸດແລ້ວ. ກໍມີແຕ່ຄົນອີສານມານະ ລຸງຈຳໄດ້ຫຼາຍຄົນເດ້ ເຫັນບໍ່ລະ? ຮູ້ຈັກກັນຢູ່ໃນກອງທັບກໍໄດ້. ເຈົ້າມາແຕ່ໃສ? ຂ້ອຍກໍມາແຕ່ຂອນແກ່ນພຸ້ນແຫຼະ ມາແຕ່ອຸດອນພຸ້ນແຫຼະ. ເຈົ້າເຮັດໃດຈັ່ງມາຊັ້ນ? ໂອ້ຍ ຂ້ອຍກໍມາສະໝັກນີ້ແຫຼະ ເພາະເຂົາຈ່າຍເງິນດີເດ້ ເງິນເຂົາໃຫ້ດີ. ມັນໄດ້ສອງເທົ່າສາມເທົ່າ ໄປເຮັດງານພຸ້ນໃດ ໄປເຮັດງານກໍ່ສ້າງມັນບໍ່ກຸ້ມໃດລາວອະ ນັ້ນ. ແຕ່ເປັນທະຫານນີ້ເງິນກໍໄດ້ຫຼາຍເດ້ ເບີກມາລະ 3 ເດືອນ ແລ້ວກໍເບີກໃຫ້ ສົ່ງໃຫ້ພໍ່ໃຫ້ແມ່ພີ່ນ້ອງໂລດ ນັ້ນ. ດັ່ງນັ້ນພີ່ນ້ອງ ອັນລາວແດງ ອັນ ເຮົາບໍ່ຢ້ານດອກ ລາວແດງນັ້ນ ເຮົາບໍ່ໄດ້ຢ້ານດອກ. ຄັນວ່າເກີດສົງຄາມແລ້ວ ຂ້າພະເຈົ້າວ່າລາວແດງນີ້ຕົດໃສ່ ບໍ່ມີຫຍັງ. ຄັນເກີດສົງຄາມໂລກແລ້ວ ລາວແດງນີ້ຕົດ ເຂົາຕົດໃສ່ໂລດ ເຂົາບໍ່ໄດ້ສົນໃຈຫຍັງອັນນີ້ນະ ຍອມຕັ້ງແຕ່ບໍ່ທັນໄດ້ຕີພຸ້ນ. ມັນໃສ່ຮ້າຍ ອາເມລິກາເຂົາບໍ່ໄດ້ເຮັດຫຍັງ ເຂົາບໍ່ໄດ້ເອົາຫຍັງ ວ່າແຮ່ຢູເຣນອກ ຢູເຣນຽມ ຢູເຣນຽມເຂົາກໍຊື້ ເຂົາບໍ່ໄດ້ເອົາລັກຂອງເຈົ້າ ເຂົາຊື້ໃດ. ຖາມວ່າຢູເຣນຽມຫັ້ນນະ ການາດາກໍບໍ່ອຶດຢູເຣນຽມເຮົາ ຢູເຣນຽມນະ ແຕ່ເຂົາບໍ່ຂຸດ ເຂົາບໍ່ເອົາ ມັນເປື້ອນ ມັນເປັນພິດ ມັນເປັນເຄມີ. ອາເມລິກາກໍບໍ່ອຶດຢູເຣນຽມຫັ້ນນະ ແຕ່ເຂົາບໍ່ຂຸດ. ນ້ຳມັນເຂົາກໍບໍ່ອຶດ ເຫັນບໍ່ລະ? ເຂົາກໍໄປເອົາທີ່ປະເທດເຈົ້າຂຸດຫັ້ນຕິ. ອັນເວົ້າແຮ່ຢູເຣນຽມ ເຂົາມີ ເຂົາບໍ່ໄດ້ຕາຍອຶດຕາຍຢາກດອກ. ມັນມີປະເທດທີ່ຂາຍໃຫ້ ດຽວນີ້ລາວຊິຂາຍໃຫ້ເຂົາອີກຫັ້ນນະ. ອັນນີ້ມັນເປັນການກ່າວຮ້າຍ ມັນເປັນການເວົ້າໂຄສະນາຊວນເຊື່ອ. ເຮົາລະໄປປັກໃຈວ່າເຂົາເວົ້າລະແມ່ນໂລດຫັ້ນນະ. ເຮົາບໍ່ໃຊ້ສະໝອງຄິດແມ້ແຕ່ໜ້ອຍດຽວ. ເຫັນບໍ່ ລາວແດງມັນເວົ້າໃຫ້ອາເມລິກາຈັ່ງຊັ້ນ ອາເມລິກາຈັ່ງຊີ້ນະ. ບັດມັນມາປົກຄອງປະເທດ 50 ປີມາແລ້ວ ມັນດີກວ່າສະໄໝອາເມລິກາຢູ່ບໍ່? ສະໄໝອາເມລິກາຢູ່ນີ້ນະ ຮຽນຟຣີ ໂຮງໝໍຟຣີ ເຫັນບໍ່ລະ? ແລ້ວກໍປອດໄພໝັ້ນຄົງ ເງິນຊ່ວຍເຫຼືອກໍແມ່ນອາເມລິກາຊ່ວຍເຫຼືອ ການກະເສດ ການຢູເສດ ແມ່ນອາເມລິກາຊ່ວຍເຫຼືອ. ໄມ້ສັກ ໄມ້ແປກ ໄມ້ຢູຄາລິບຕັດ ໄມ້ຢູຄາ ແມ່ນອາເມລິກາເບິດຊ່ອຍນະ. ແມ່ນພວກຢູເສດມາປູກນັ້ນນະ ເຂົາບໍ່ໄດ້ເອົາເງິນ ເຂົາມາປູກໃຫ້. ແມ່ນໃຜຕັດ? ຕອນນີ້ຕັດໄປຂາຍນະ ບັກທອງລຸນກັບບັກສອນໄຊຕັດໄມ້ ບັກໄກສອນຕັດໄມ້ຂອງອາເມລິກາປູກໄວ້ໄປຂາຍ. ມີບັກຫ່ານາຍພົນນາຍພັນໄປໝາຍເອົາສວນໄມ້ສັກຂອງອາເມລິກາປູກໄວ້ ວ່າເປັນຂອງມັນເອງ. ກາຍເປັນມະຫາເສດຖີ ຕັດໄມ້ຫຼວງມາຂາຍ. ພວກເຈົ້າກໍເບິ່ງແດ່ດູ ມີຫູມີຕາຢູ່ບໍ່? ຢູ່ແຖວຫຼັກ 21 ຢູ່ແຖວນັ້ນນະ ໄມ້ສັກລຳໄປດຸ້ມໄປດຸ້ມ ອາເມລິກາປູກໄວ້ ຢູເສດເຂົາປູກໄວ້ ປູກໄວ້ໃຫ້ປະເທດລາວ. ຕົ້ນຢູຄາກໍເປັນດຸ້ມເປັນດຸ້ມ ເຂົາປູກໄວ້. ມັນລັກເອົາໄປຂາຍຈົນເບິດ. ມັນເອົາມາເປັນສ່ວນຕົວ. ຕັ້ງແຕ່ສະໄໝກ່ອນນະ ມັນ ຢູເສດເຂົາມາຢູ່ໃນເມືອງລາວນະ ເຂົາມາສອນເຮັດໄຮ່ເຮັດນາ ປູກຝັງ ລ້ຽງສັດ ລ້ຽງປູລ້ຽງປາ ເຂົາມາສອນຟຣີເບິດ ພີ່ນ້ອງເອີຍ ເນາະ. ເອົາແຫຼະ ມາຮອດມື້ນີ້ ຂ້າພະເຈົ້າເວົ້າວ່າ ສົງຄາມມັນເລີ່ມແລ້ວ. ຂ້າພະເຈົ້າດີໃຈວ່າອາເມລິກາຈະຕ້ອງກວາດລ້າງແນ່ນອນ. ຂ້າພະເຈົ້າໝັ້ນໃຈວ່າອາເມລິການີ້ຊະນະ ພີ່ນ້ອງ. ແຕ່ເຂົາບໍ່ຢາກໃຫ້ຄົນຕາຍຫຼາຍ ເຂົາຈຶ່ງບໍ່ຢາກຖະຫຼົ່ມ. ຄັນເຂົາຢາກເຮັດຕາມທີ່ວ່າພວກອີຣານຢາກເຮັດຫັ້ນນະ ອາເມລິການັ້ນນະ ໃຊ້ລູກນິວເຄລຍແທັກຕິກຈັກສອງລູກນີ້ ຂ້າພະເຈົ້າວ່າແປນປານຫຍັງ ເອົາສອງລູກສ່ຳຂານີ້ນະ ລົງໃສ່ອີຣານນະ ແປນປານຫຍັງ ຄັນຢາກໃຫ້ຊະນະແບບນັ້ນ. ຄັນແມ່ນເຂົາໃຈດຳເດ້ ຄັນແມ່ນເຂົາຢາກເຮັດເດ້ ຊິທັນມີນິວເຄລຍມາໃສ່ໝູ່ບໍ່ເນາະ? ເຫັນບໍ່ລະ? ເອົາລະພີ່ນ້ອງ ມື້ນີ້ຂາຍໄມ້ໄປທົ່ວແຜ່ນດິນກະບໍ່ໄດ້ພໍດອກ ບໍ່ພໍໃຊ້ ມັນເອົາໄປເບິດ. ຂໍອຳລາພາຈາກເທົ່ານີ້ເດີ ມື້ນີ້ເດີ 10 ໂມງ 17 ນາທີແລ້ວ ເປັນຊົ່ວໂມງໜຶ່ງແລ້ວເວົ້າມານີ້ເນາະ. ກໍເປີດເພງໃຫ້ຟັງຕໍ່ໄປເນາະ ພັກຜ່ອນຕໍ່ໄປ. ມື້ນີ້ວັນເສົາເນາະ. Good night ລາຕີສະຫວັດ Bonne nuit Bon après-midi ຢູ່ເມືອງຝຣັ່ງເສດເດີພີ່ນ້ອງເດີ. Au revoir.